वेलकम टू कॉलेज क्लासेस। आम यही वीडियो रे पढ़ा +3 थर्ड सेमिस्टर रो सब्जेक्ट वैल्यू एडेड कोर्स VSC रो यूनिट 1 रो चैप्टर 3 प्रथम दुईटी यूनिट सरी जाइए ताकू तुम प्लेलिस्ट रे पाई परिबो। एही यूनिट 3 रे रही ह्यूमन वैल्यूज गुड़िक मानव मूल्यबोध गुड़िक रही टॉलरेंस, कंपेसेशन, रैशनैलिटी, ऑब्जेक्टिविटी, साइंटिफिक एटीट्यूड, इंटीग्रिटी, रेस्पेक्टिंग कॉन्साइस एंड एम्पैथी एटसेट्रा। तो यह बहुत इंपोर्टेंट सब्जेक्ट सांग मानक मध्य निश्चित भाव शेयर कर चैनल टी सब्सक्राइब करदेव। चैनल रे रेगुलर क्लास अपलोड हेबो। सो लेट्स डिस्कस इट। मानवीय मूल्यबोध ह्यूमन वैल्यूज। मानवीय मूल्यर अर्थ कौन? ह्यूमन वैल्यूज अर्थ होची सेही सब सद्गुण एवं नीतिगत विशेषता जहाँ मनीष को नीतिमय, सहानुभूतिशील, न्यायपरायण और संपूर्ण सामाजिक जीव भाव में गढ़ी तोली थाए। यही मूल्यबोध गुड़िक मनीष जीवन पथ प्रदर्शक भाव में काम करिथाए और भल व्यक्तित्व, भल समाज, सुंदर संपर्क गढ़ी साहाय्य करिथाए। यही मानविक मूल्यबोध गुड़िक कौन करते? व्यक्ति को व्यक्ति मध्य सहानुभूतिशील आनी थाए, न्यायपरायण होता है और संपूर्ण सामाजिक जीवन से भल भाव में बंची थाए और से मनीष समाज रे भल संपर्क मध्य स्थापन करिथाए और समस्त सहित भल कार्य करिथाए। यही ह्यूमन वैल्यूज गुड़िक भल थिले। यही वैल्यू गुड़िक कौन रही? प्रथमटी है टॉलरेंस, सहिष्णुता भाव। सहिष्णुता हेउची अन्य मानक भिन्न मत, धर्म, भाषा, संस्कृति, आचरण और जीवन शैली को सम्मान देवार गुण हेउची सहिष्णुता। यह मनीष को विभिन्नता को स्वीकार करिबारे शक्ति देउची। समाज रे द्वंद्व, विभेद और हिंसा हेबार मुख्य कारण हेउची सहिष्णुतार अभाव। सहिष्णुता थिले मनीष तर्क करि न थाए, बुझे, घृणा मध्य करे नाही, सम्मान दे थाए। आजिर ग्लोबल जगत रे यह मानव शांति और एकतार पायदान अटे। टॉलरेंस रो अर्थ है अन्य कौन व्यक्ति मत प्रति तांको सम्मान जणाइबा हेउची टॉलरेंस। गोटे मत आमे देइतिबा अन्य कौन व्यक्ति यही मत को बारण करी निज मत रखिले ताको मत को आमे कौन करवा? सम्मान देवा। जहाँद्वारा तांको मतर सम्मान है आमर सहिष्णुता भाव मध्य रहा। यह द्वारा कौन होता है? समाज रे द्वंद्व, विभेद और हिंसा भाव मध्य होई न थाए। अन्य मानक मत को सम्मान देले कौन हुए? घृणा भाव बढ़े ना, भल बुझामणा मध्य होता है। आज यही ग्लोबल रे कौन रही लोक मानक मध्य यही टॉलरेंस भाव नहीं। तेणु यही टॉलरेंस भाव मानव मूल्यबोध को बहुत भाव में प्रभावित करुच्ची। द्वितीय मूल्यबोधटी है करुणा और दया। यही कंपेसेशन अर्थ है करुणा होची अन्य मानक दुख व्यथा को निज व्यथा भाव अनुभव कर साहाय्य करिवार इच्छा। गोटे व्यक्ति दुख रे रहिसंती तांको कौन करबा? आमे तांको दुख को बुझीबा, तांको कहिबा मु तुमर दुख बुझी पारुची। साधारण सिंपैथी माने केवल दुख अनुभव, किंतु कंपेसेशन रो अर्थ हेउची आई फील योर पेन, आई वांट टू रिड्यूस इट। मु तुमर दुख को बुझी पारुची, तुमर दुख को कम करबा पई मध्य चाहूची। यह मनीष को सेवा भावी, दयालु और मानवतापर भाव में गढ़ी थाए। परिवार, समाज और विश्व रे करुणा थिले कौन हुए? दुर्बलों पर समर्थन, गरीबों पर साहाय्य और समाज रे भल पाइबा वृद्धि होता है। आमर कौन सांग, कौन घनिष्ठ संपर्कीय कौन दुख दिले आमे कौन करबा? तांको दुख को लाघव करबा और तांको सिंपैथी, एम्पैथी देबा तांको। तृतीयटी है रिलायबिलिटी, युक्तिशीलता। यही युक्तिशीलता रैशनैलिटी रो अर्थ कौन? युक्तिशीलता हेउची भावना, प्रसंग, प्रमाण और लॉजिक पर आधारित सठिक सिद्धांत नेबा। यह अनुभव आधारित आचरण नुहे बरं सत्य और विवेक आधारित चिंता अटे। आमे यह केवल आचरण नुहे किंतु यह सत्य अटे, विवेक आधारित चिंता अटे। उदाहरण स्वरूप प्रचलित कुसंस्कार, अंधश्रद्धा, अन्याय को अंध भाव मानिबा को रैशनैलिटी प्रतिषेध करिथाए। युक्तिशील मनीष स्वतंत्र भावना करे, सत्य खोजे, भूल को शिक्षा भाव नहीं आग को बढ़ी थाए। गोटे विश्वास रही ताकू समस्ते मानि चली, किंतु गोटे निर्दिष्ट व्यक्ति आसी तांकू कही थांती यह कहीं पालन कर से कौन करती? युक्ति करती। यह पालन कले कौन हम?
ତେଣୁ ତାଙ୍କ ମନୋଭାବ ଅଲଗା ହେଲା ଓ ଏହିସବୁ ଲୋକମାନେ ତାଙ୍କ ଦ୍ୱାରା ପ୍ରଭାବିତ ହୋଇଥାନ୍ତି ଆଉ ତାହାର ବିଷୟକୁ ଜାଣିପାରିଥାନ୍ତି ଏହା କ'ଣ ଅଟେ। ଚତୁର୍ଥ ପଏଣ୍ଟଟି ହେଲା ଅବଜେକ୍ଟିଭିଟି, ନିଷ୍ପକ୍ଷତା, ବାସ୍ତବିକ ଭାବ। ଅବଜେକ୍ଟିଭିଟି ମାନେ ହେଉଛି ପ୍ରତ୍ୟେକ ବିଷୟକୁ ବ୍ୟକ୍ତିଗତ ଭାବନା, ପ୍ରତିକୂଳତା କିମ୍ବା ପୂର୍ବାଗ୍ରହ ବିନା ଦେଖିବା। ଏକ ନିଷ୍ପକ୍ଷ ମଣିଷ ସତ୍ୟକୁ ଯାହା ଅଛି ତାହା ବୋଲି ଦେଖିଥାଏ, ଯାହା ଦେଖିବାକୁ ଚାହେଁ ସେଭଳି ନୁହେଁ। ପ୍ରଶାସନ, ଶିକ୍ଷକ, ନ୍ୟାୟାଧୀଶ, ଡାକ୍ତର ଓ ପୋଲିସମାନଙ୍କ ପାଇଁ ଏହି ଅବଜେକ୍ଟିଭିଟି ବହୁତ ଆବଶ୍ୟକତା ରହିଛି, କାରଣ ଏମାନେ କରପସନର ମୂଳ ହୋଇଥାନ୍ତି। କିନ୍ତୁ ତାଙ୍କ ମଧ୍ୟରେ ଅବଜେକ୍ଟିଭିଟି, ନିଷ୍ପକ୍ଷତା ଭାବ ଆସିବା, ତାହେଲେ ସମସ୍ତଙ୍କୁ ସମାନ ଭାବରେ ନ୍ୟାୟ ମିଳିବ, ସମାନତା ମିଳିବ। ଏହା ନ୍ୟାୟ, ସମାନ ବ୍ୟବହାର ଓ ପାରଦର୍ଶୀ ପ୍ରଣାଳୀର ମୂଳ ଘଟକ ଅଟେ। ପଞ୍ଚମ ପଏଣ୍ଟଟି ହେଲା ସାଇଣ୍ଟିଫିକ୍ ଆଟିଟ୍ୟୁଡ୍, ବୈଜ୍ଞାନିକ ଦୃଷ୍ଟିଭଙ୍ଗୀ। ବୈଜ୍ଞାନିକ ଦୃଷ୍ଟିଭଙ୍ଗୀ ହେଲା ବୈଜ୍ଞାନିକ ଦୃଷ୍ଟି ମାନେ ହେଉଛି ପ୍ରତ୍ୟେକ କଥାକୁ ପ୍ରମାଣ, ପରୀକ୍ଷଣ, ବିଶ୍ଳେଷଣ ଓ ଯୁକ୍ତିନିଷ୍ଠ ଭାବରେ ଦେଖିବା। ଏହି ଗୋଟିଏ ଯେଉଁ ରହିଛି ତା'ର ପ୍ରମାଣ ଦେବା ଆବଶ୍ୟକତା ରହିଛି, ପରୀକ୍ଷଣ କ'ଣ ରହିଛି, ବିଶ୍ଳେଷଣ କ'ଣ ରହିଛି। ଏହା ଅନ୍ଧଶ୍ରଦ୍ଧା, ଝୁଟ ଧାରଣା ଓ ଅବୈଜ୍ଞାନିକ ଭାବକୁ ଦୂର କରିଥାଏ। ସାଇଣ୍ଟିଫିକ୍ ଆଟିଟ୍ୟୁଡ୍ ଥିବା ଲୋକେ କ'ଣ କରିଥାନ୍ତି, ପ୍ରମାଣ ଭିତ୍ତିକ ଚିନ୍ତା କରନ୍ତି, ଏହା କାହିଁକି ହୋଇଛି, ନୂଆ ଜ୍ଞାନକୁ ସ୍ୱୀକାର କରନ୍ତି, ସମସ୍ୟାକୁ ବ୍ୟବସ୍ଥାପିତ ଭାବରେ ସମାଧାନ କରିଥାନ୍ତି। ଏହା ନବୀନତା, ପ୍ରଗତି ଓ ଆଧୁନିକ ଚିନ୍ତାଧାରାର ଭିତ୍ତି ଅଟେ। ଷଷ୍ଠ ପଏଣ୍ଟଟି ହେଲା ଇଣ୍ଟେଗ୍ରିଟି, ସତ୍ୟନିଷ୍ଠା ଭାବ। ଇଣ୍ଟେଗ୍ରିଟି ହେଉଛି ମଣିଷର କ୍ୟାରେକ୍ଟର ଯୁକ୍ତ ମୋରାଲିଟି। ଯାହା କହୁଛି, ଯାହା ଭାବୁଛି, ଯାହା କରୁଛି ସେଗୁଡ଼ିକ ମଧ୍ୟରେ ସମାନତା ଓ ସତ୍ୟତା ରଖିବା, ଅର୍ଥାତ୍ ଅବସର ମିଳିଲେ ମଧ୍ୟ ଅନ୍ୟାୟ ନ କରିବା। ଆମକୁ କୌଣସି ବ୍ୟକ୍ତି କହୁଛି ଏହା କଲେ ତୁମକୁ କିଛି ଲାଭ ହେବ, କିନ୍ତୁ ଆମେ ଯଦି ସଠିକ୍ ମାର୍ଗରେ ରହିଛନ୍ତି, ନ୍ୟାୟରେ ରହିଛନ୍ତି, ତାହେଲେ ମଧ୍ୟ ଆମେ ଆମର ଏହି କ୍ୟାରେକ୍ଟର ମୋରାଲିଟି ଆମକୁ ମନା କରିବ, ଏହା କରିବା ଅନୁଚିତ। ଲୋକେ ଦେଖନ୍ତୁ କିମ୍ବା ନ ଦେଖନ୍ତୁ ସତ୍ୟ କାମ କରିବା, ଏହା ହେଉଛି ପ୍ରକୃତ ମୋରାଲିଟି। ଇଣ୍ଟିଗ୍ରିଟି ସହିତ ମଣିଷ ଭରସାଯୋଗ୍ୟ, ଦାୟୀ ଓ ସାଧାରଣ ଲୋକଙ୍କ ପାଇଁ ଆଦର୍ଶ ହୋଇଥାଏ। ସାରାଂଶ, ଇଣ୍ଟିଗ୍ରିଟି ଇଜ୍ ଇକ୍ୱାଲ୍ ଟୁ ଡୁଇଂ ଦ ରାଇଟ୍ ଥିଙ୍ଗ ଇଭିନ୍ ହ୍ୱେନ୍ ନୋ ୱାନ୍ ଇଜ୍ ୱାଚିଂ। ଆମେ ପ୍ରକୃତ ସତ୍ୟ କାର୍ଯ୍ୟ କରିବା, ରାଇଟ୍ କାର୍ଯ୍ୟ କରିବା ଯେତେବେଳେ ଆମକୁ କୌଣସି ବ୍ୟକ୍ତି ଦେଖୁନାହାନ୍ତି। ପ୍ରକୃତରେ ଆମକୁ କିଏ ଦେଖୁଛନ୍ତି? ଭଗବାନ ଦେଖୁଛନ୍ତି ଆମକୁ। ସପ୍ତମ ପଏଣ୍ଟଟି ହେଲା ରେସ୍ପେକ୍ଟିଂ କନସାଇନ୍ସ, ବିବେକକୁ ସମ୍ମାନ କରିବା। କନସାଇନ୍ସ ମାନେ ହେଉଛି ମଣିଷର ନିଜ ଭିତରେ ଥିବା ନୀତିର ସ୍ୱର, ଏହା ଭଲ, ଏହା ଭୁଲ। ବିବେକକୁ ସମ୍ମାନ କରିବାର ଅର୍ଥ ହେଲା ନିଜର ଆତ୍ମାର ଠିକ୍ ଭୁଲ ବୋଧକୁ ଅନୁସରଣ କରିବା। କୌଣସି କାର୍ଯ୍ୟ କରିବା ପୂର୍ବରୁ ଆମ ଆତ୍ମା ମଧ୍ୟରୁ ଗୋଟିଏ ଆବାଜ ଆସିଥାଏ, ଏହା କରିବା ରାଇଟ୍ ହେବ ନା ଏହା କରିବା ଭୁଲ ହେବ। ଯଦି ଆମେ ଏହାକୁ ରାଇଟ୍ ବୋଲି ଭାବିବା ସେହି କାର୍ଯ୍ୟ କରିଥାଉ। ଯେମିତି ସମାଜ କିମ୍ବା ଚାପ ନିଜକୁ ଭୁଲ କାମ କରିବାକୁ ଚେଷ୍ଟା କଲେ ମଧ୍ୟ ବିବେକ କହିଥାଏ ନାହିଁ, ଏହା ଭୁଲ। ଏହି ମୂଲ୍ୟ ମଣିଷକୁ ପାପ, ଅନ୍ୟାୟ, ଦୁର୍ନୀତି ଓ ଅସତ୍ୟରୁ ଦୂର ରଖିଥାଏ। ଏକ ସଠିକ ଓ ସଚେତନ ଜୀବନ ପାଇଁ ଏହା ଆବଶ୍ୟକ ଅଟେ, ଏହି ବିବେକକୁ ସମ୍ମାନ ଦେବା। ଅଷ୍ଟମ ପଏଣ୍ଟଟି ହେଉଛି ଅନୁଭୂତି, ସହାନୁଭୂତି। ଇମ୍ପାଥି ହେଉଛି ଅନ୍ୟମାନେ ଯାହା ଭାବୁଛନ୍ତି, ଅନ୍ୟମାନେ ଯାହା ଅନୁଭବ କରୁଛନ୍ତି ସେଟିକୁ ନିଜ ହୃଦୟରେ ଅନୁଭବ କରିବା। ସିମ୍ପାଥି ମାନେ ଠିକ୍ ତୁମେ ଦୁଃଖରେ ଅଛ, କିନ୍ତୁ ଇମ୍ପାଥି ମାନେ ହେଉଛି ମୁଁ ତୁମର ଅବସ୍ଥାକୁ ନିଜ ଅବସ୍ଥା ଭାବେ ଅନୁଭବ କରୁଛି। ଇମ୍ପାଥି ବଢ଼ିଲେ ସମାଜରେ ହିଂସା କମିଯାଇଥାଏ, ପାରସ୍ପରିକ ସମ୍ପର୍କ ମଜବୁତ ହୋଇଥାଏ, ମଣିଷ ବହୁତ ସୁନ୍ଦର, ଦୟାଶୀଳ, ସହଯୋଗୀ ହୁଏ। ଏହା ହ୍ୟୁମାନ୍ ରିଲେସନର ମୂଳ ଆଧାର ଅଟେ। ଇମ୍ପାଥି ଗୋଟିଏ ଛୋଟିଆ ଉପାଦାନ ଭିତରେ ମଧ୍ୟ ଏହା ବହୁତ ଇମ୍ପୋର୍ଟାଣ୍ଟ ରୋଲ୍ ନିଭାଇଥାଏ। ଏହାର ଗୋଟେ କନକ୍ଲୁଜନ୍ ରହିଛି, ଉପସଂହାର। ହ୍ୟୁମାନ୍ ଭ୍ୟାଲ୍ୟୁଜ୍ ମଣିଷକୁ ସତ୍ୟ, ନୀତି, ସେବା, ଦୟା, ବିବେକ, ଶାନ୍ତି ଓ ସମାନତାର ପଥରେ ନେଇଯାଇଥାଏ। ଯେ ବ୍ୟକ୍ତି ଏହି ଗୁଣକୁ ଅନୁସରଣ କରେ ସେ କେବଳ ଭଲ ମଣିଷ ହୁଏ ନୁହେଁ, ସମାଜରେ, ଦେଶ ଓ ମାନବତାର ପାଇଁ ଅସଲି ସମ୍ପତ୍ତି ହୋଇଥାଏ। ଏହାର ଉଦାହରଣ ହୋଇପାରିବେ ମହାତ୍ମା ଗାନ୍ଧୀ। ତ ଏହା ଥିଲା VSCର ୟୁନିଟ୍ 3। ଧନ୍ୟବାଦ।